ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସବୁ? ତ ଆଜି ହଉଛେ 18 ତାରିଖ, ସୋମବାର। ଆଉ ବେଶୀ ଦିନ ଧରଲି ଫୋନ୍‌କେ ବେଲେ ଭିଡ଼ିଓ, ବେଶୀ ଦିନ ଭ୍ଲଗ୍ ହେଲା ଆଜି। କାଁ ଯେ କି ପୁରୁଣା ଭିଡ଼ିଓ ମନ୍ ଥିଲା, ଫେର୍ ଅଲସୁଆ ହେଇକରି ସେଟା ମାନକେ ଏଡ଼ିଟ୍ ନାଇଁ କରୁଥାଇ, ତ ଏଡ଼ିଟ୍ କଲି ଆଉ ଗୁଟେ ପୋଷ୍ଟ ହେଲାନ, ଆରୁ ଆଉ ଗୁଟେ ଏଡ଼ିଟ୍ ହେଇକରି ରଖିଦେଇଛେଁ, ଏଡ଼ିଟ୍ କରି କରି। ଏଟା କାଲି ପରଦିନ ଆଡ଼େ ପୋଷ୍ଟ କରବି। ତ ଏଟା ଖାଇ କରି ଟିକେ ବୁଲାବୁଲି କରି ଆଇଛେଁ, ଖାଇଦେଲି ସକାଲ ସକାଲ ବେଲେ ଖାଇଲି। ଆର୍ ଟିକେ ବାହାରକେ ନାଇଁ ବାହାରଲେ ମକେ ଟିକେ ଭଲ୍ ନାଇଁ ଲାଗେ, ବୋଇଲେ ଫ୍ରେଶ୍ ଏୟାର ଟିକେ ନାଇଁ ନେଲେ କଣ ପୁରା ଉବୁ ବୁକୁ ଲାଗଲା ପରି ଲାଗିଯାଏସି। ହେଥିର୍ ଲାଗି ରୋଡ ଆଡ଼େ ଟିକେ ଆଇଛେଁ ଖାଇକରି। ତ ଏବେ ଜଷ୍ଟ ଦେଖୁଥିଲି ଯେ ସେ ଆମର ଯେନ୍ ଆମ ଗୋଟେ କପଲ୍ ଥିସନ୍, ମ୍ୟାରେଜ୍ ହେଇ ସାରିଥିସନ୍ ନା, ତାପରେ ସେନ ଥାର୍ଡ ପର୍ସନର ଏଣ୍ଟ୍ରି ହେସି, ତାପରେ ସେ ଥାର୍ଡ ପର୍ସନ ଆଉ ତାର ୱାଇଫ ମିଶିକରି ତାର ହଜବେଣ୍ଡକେ ମାରି ଦେସନ୍। ତ ସେ ନ୍ୟୁଜ୍ ମାନେ ଦେଖୁଥିଲି। ସେ ଆକ୍ଚୁଆଲି ସେ ଜିନିଷ୍ ଆଜିକାଲି ବହୁତ ହେଇଗଲାନ। ଆର୍ ଇମାନେ ଭାବୁଛନ୍ ଯେ ଆମେ ଗୋଟେ ଗୋଟେ ବଡ଼ ବଡ଼ ସାଇକୋ କିଲର ମାନେ ବୋଲିକରି। ତ ଇ ଜିନିଷ୍ ଧୀରେ ଧୀରେ ବଢ଼ି ଚାଲୁଛେ। କାଏଁ ଲାଗି ଏନ୍ତି କରୁଛନ୍ ସେଟା ତାଙ୍କେ ଜଣା। ଆରୁ ଏନ୍ତି ପବନ ଟିକେ ଟିକେ ବାଜଲେ ନି କାଏଁ ପୁରା ହାଏ ଲାଗ୍ସି। ପବନ ବହୁଛେ ଏବେ ପୁରା। ବର୍ଷା ହେଇଥିଲା ଏବେ ଗୋଟେ 10-20 ମିନିଟ୍ ପୂର୍ବରୁ। ବର୍ଷା ଛାଡ଼ଲା କି ଇଟା ବୁଲବାର୍ ଲାଗି ଟିକେ ଆସିଛେଁ ଇଆଡ଼େ। ସବୁବେଲେ ଘରେ ରହି ରହି ପୁରା ରୁମ୍ ଭିତରେ ଲକ୍ କରିଦେଲା ପରି ଲାଗୁଛେ। ତ ସେମ୍ ଟାଇପ୍‌ର ଗୋଟେ କେସ୍ ଥିଲା ଆମର, ସେ ସେମ୍ ଟାଇପ୍ ନା ଆମର କପଲ୍ ଥିସନ୍, ମ୍ୟାରେଜ୍ କପଲ୍। ତ ସେନ ଆମର ସେ ତାର ହଜବେଣ୍ଡ ନାଇଁ କେଁ ସକାଲୁ ବାହାରସି କାମ୍ ଲାଗି ଆଉ ସନ୍ଧ୍ୟା ରାତିର 9 ବଜେ ଆଡ଼େ ଆଏସି। ତ ସେ ସେମ୍ ସବୁଦିନ ଯାଏସି କାମ୍ ନେ ଆଉ 9 ବଜେ ଆଏସି। ତ ସେ ଭିତରେ କାଣା ହେଇଛେ କି ସେ ତାର ୱାଇଫ ନାଇଁ କାଏଁ ଗୋଟେ ସେ ତାର ଗଲିର ଗୋଟେ ପିଲା ସାଙ୍ଗେ ଆଫେୟାର ଚଲେଇଥିସି। ତ ସେଟା ତ ଜାନି ଯାଇସି ସେ ପିଲା, ତାର ହଜବେଣ୍ଡ। ତ ତାର ହଜବେଣ୍ଡ ଜାନଲା ପରେ ନାଇଁ କାଏଁ, ତ ତାର ସେ ଦୁଇ ଜଣଙ୍କର ଭିତରେ ପ୍ରାୟ ଝଗଡ଼ା ରହୁଥିସି, ଝଗଡ଼ା ଚାଲିଥିସି, ଚାଲିଥିସି। ତାପରେ ଗୋଟେ ଦିନ କାଣା ହେସି, ସେ ତାର ୱାଇଫ ନାଇଁ କାଏଁ, ସେ ଆଫେୟାର ହେଲା ପିଲାକେ ଡାକସି, ତାକେ ତାର ହଜବେଣ୍ଡକେ ବେହୋସ କରିଦେସି, ଖାନା ନେ କାଣା ମିଶେଇ ଦେସି, ବେହୋସ କରିଦେସି, ଡାକସି। ତାପରେ ଦୁଇ ଲୋକ୍ ମାରି ଦେସନ୍ ତାର ହଜବେଣ୍ଡକେ, ଆର୍ ତାକର ଘର ଭିତରେ ଏକା ପୋତି ଦେସନ୍। ଆଉ ପୋତି ଦେସନ୍ ଆରୁ ସାଇଲେଣ୍ଟ ହେଇଯାଏସନ୍। ତାପରେ ସେ ଯେନ୍ ଇଣ୍ଟରେଷ୍ଟିଂ ଅଛେ ପୁରା କେସ୍। ତ ତାକେ ନାଇଁ କେଁ ସେଟା ଯଦି ଚାହୁଁଛ ରିସର୍ଚ୍ଚ କରବ। ତ କାଣା ହେଇସି କି ମୁଇଁ କାଣା କହେବାର୍ ଲାଗି ଚାହୁଁଛେଁ, ତ ତାକେ ସେ ୱାଇଫକେ ପଚରାସନ୍ ପରେ ଯେତ୍କି ବେଲେ ସବୁ ଧରି ଧୁରା ବେଲେ ଧରଲା ପରେ, ପୋଲିସ୍ ଧରଲା ପରେ ତାକେ ପଚରାସନ୍ ଯେ ତୁଇ ଯଦି ହେନ୍ତି କରବାର୍ ଥିଲା ତ ତୋର୍ ହଜବେଣ୍ଡକେ ଡିଭୋର୍ସ ଦେଇ ଦେଇଥିତୁ। ତ ସେ ୱାଇଫ କାଁ ବଲା, ନାଇଁ, ମୋର୍ ଇଜ୍ଜତ୍ ପଲେଇଥିତା, ଯଦି ମୁଇଁ ଡିଭୋର୍ସ ଦେଇଥିଲେ ମୋର୍ ସମାଜରେ କାଏଁ ଇଜ୍ଜତ୍ ଥିତା ବୋଲିକରି କହେଲା। ତ ସେ ମୁଇଁ ଦେଖ୍ସି ଆମର୍ ଷ୍ଟଡି ଲଭର୍ ବୀର୍ ସାର୍‌ର ଦେଖ୍ସି, ତ ସେ କହେସନ୍, ଯଦି ଡିଭୋର୍ସ ଦେଇ ଦେଇଥିଲେ ଇଜ୍ଜତ୍ ଯାଉଛେ, ତ ଏବେ କାଣା ହେଲା? ଏବେ ମର୍ଡରର ମର୍ଡରର ହେଲା, ତାପରେ ଆଫେୟାର କରୁଛେ, ତାପରେ ତା ଜେଲ୍ ଗଲା ପରେ ତାର ମା ବାପାର ଇଜ୍ଜତ ପୁରା ସବୁଆଡ଼ୁ। ଏବେ ଏ ମର୍ଡର କଲା ପରେ ତାର ମା ବାପାର ଇଜ୍ଜତ सातवें आसमान पर चला गया है ବୋଲି କହିସି। ତ ବହୁତ ସାରା କନଫ୍ଲିକ୍ଟ ହଉଛେ ଆଜିକାଲି। This is our Kadopadar. କାଏଁ ଗାଡ଼ିରେ? ଆମ୍ବୁଲାନ୍ସ। ଓଃ, ପୁରା ଇରିଟେଟ୍ ଲାଗି ଯାଉଛେ ବୋ ପୁରା। ଲାଇଫରେ ଆସିକରି କିଛି ଲାଭ ନାଇଁ। କାଁ ଦେଖୁଛେଁ କି ତ ଗୋଟେ ଭିଡିଓ ବନଉଥିଲି, ତ ସେନ ଖାଲି ବ୍ୟାକଗ୍ରାଉଣ୍ଡ ଫୋକସ୍ ହେଇଯାଇଛେ, ମୁଇଁ ବ୍ଲର୍ ହେଇଯାଇଛେଁ, ତ ସେ ଲାଗି ଦେଖୁଥିଲି। ତ କଣ ହଁ। ମାମାଜୀ। କହୁଥିଲି ଯେ ଏବେ ମୁଇଁ ପଢ଼ବାର୍ ଲାଗି ବସିଥିଲି। ଟିକେ ପରେ ପଢ଼ଲି, ତାପରେ ଗଲା ବୋରିଂ ଲାଗଲା କି ଉଠଲି। ଆରୁ ପଢ଼ବାର୍ ଲାଗି ନାଇଁ ଗଲା ନା। ବୋଇଲେ ଏକରେ ତ ଶଲା ଫୋକସ୍ ନାଇଁ କରି ହେବାର୍। ଆଉ ଦୁଇରେ ନାଇଁ କେଁ, ଆଉ ଗୋଟେ କଥା, ଦୁଇରେ ଏବେ ଏନ୍ତା ଗୋଟେ କାଁ ବୋଲସନ୍ ଯେ ଛକ୍ ନେ ଅଛେ, ଯେନ୍ ଛକ୍ରୁ ସେ ଇଟା ସେ ଚାର୍ ଛକ୍ ନାଇଁ ସେ କି ତିନ୍ ଛକ୍ ନାଇଁ ସେ, ଇଟା ପୁରା ମଲ୍ଟିପୁଲ୍ ୱେ ଅଛେ ଇ ଛକ୍ ନେ। ତ ସେ ଛକ୍ରୁ କେନ୍ ଗୋଟେ ରାସ୍ତାକେ ଏକା ଧରବାର୍ ଅଛେ। ତ ସେ ଗୋଟେ ରାସ୍ତା ଧରି ନାଇଁ ହେବାର୍। ଏବେ ଇ ଜିନିଷ୍ କରବି ବୋଲେ ଭାବିଥିବି, ତାପରେ ଆର୍ ଟିକେ ଟାଇମ୍ ଗଲା ପରେ ସେ ଯେନ୍ତା ମୁଡ୍ ସୁଇଙ୍ଗ୍ ନାଇଁ ହେସି, ସେନ୍ତା ପୁରା ଥଟ୍ ବଦଲି ଚାଲିଛେ ପୁରା। ଇଟା କରବି କି ସେଟା କରବି, ଯଦି ଇଟା ଷ୍ଟାର୍ଟ କରବି, ଇଟା ଇ ଜିନିଷ୍ ଗୋଟେ ଜିନିଷ୍ କରବି ବୋଲିକରି ଗୋଟେ ଜିନିଷ୍ ଷ୍ଟାର୍ଟ କରବି, ତାପରେ ଆର୍ କେତେ ଟାଇମ୍ ଗଲା ପରେ ମାଇଣ୍ଡ ସେଟ୍ ଚେଞ୍ଜ ହେଇଯାଉଛେ, ନାଇଁ ନାଇଁ, ଇଟା ନାଇଁ, ଇଟା କରସି, ତାପରେ ଅଲଗା ଜିନିଷ୍ ଷ୍ଟାର୍ଟ ହଉଛେ। ତ ସେନ୍ତା ହି କରି ଏକା କିଛି ନାଇଁ କରିପାରବାର୍। ତ ଇ ଜିନିଷଟା ଏକା ଜଣାବାର୍ ଥିଲା ଆପଣମାନକେ। ତ ତମର୍ ସାଙ୍ଗେ କାଣା ହଉଛେ, ଏନ୍ତା ହଉଛେ କି? You can comment below. A suggestion ଦେବ ବେଲେ ସଜେସନ୍ ଦେଇପାର। ତ ଟ୍ରାଏ କରୁଛେଁ ମୁଇଁ ଗୋଟେ ପଏଣ୍ଟରେ ଫୋକସ୍ ରହିବା ପାଇଁ। ବେଇ କଟିଆ ହେଇଯାଉଛି। ତ ଦେଖୁଁ କାଣା ହଉଛେ ଯେ। ଏବେ ଟିକେ ଭିଡିଓ ବନାବା ଲାଗି ଏକା ଉପରେ ପଲେଇ ଆସିଥିଲି। କାଲି, ଆଜି ଅପଲୋଡ ହେଇଯାଇଛେ ଯେନ୍ ଭିଡିଓ, ପୁରୁଣା ଭିଡିଓ ଥିଲା, ସେଟାକେ ଏଡିଟ୍ କଲାଟା ଯେନ୍ କାଲି କହୁଥିଲି, ତ ସେଟା ଅପଲୋଡ ହେଇଯାଇଛେ। ଅପଲୋଡ କରିଦିଆ ହେଇଛେ। ଆଉ କାଲି କେତେ ଦିନ, 2-3 ଦିନ ଯଦି ଆଜି ଭିଡିଓ ବନେଇ ହେଲା, ତ ଆଜିରଟା, ଆଜିର ଆଉ କାଲିର ଭିଡିଓ ମିଶି କରାହେବା କାଲକେ, ଯଦି ହେଇପାରବା ବେଲେ। ଆଉ ପଛ୍ ଆଡ଼େ ତ ପୁରା ଖତରନାକ ଲୁକ୍। ବର୍ଷା ହେଲା ପରେ ନାଇଁ କା ପାହାଡ଼କେ ଦେଖବା ଲାଗି ଗୋଟେ ମଜା। ଓକେ, ତ ଯେନ୍ ଆଡ଼େ ଦେଖିଲେ ବି ପୁରା ଗ୍ରିନାରୀ। ଇ ଟାଇମରେ ଗୋଟେ ଯେତ୍କି ବେଲେ ସବୁ ଡୋଲି ମାନେ ରୋପି ସାରସନ୍ ନାଇଁ କେଁ, ତାପରେ ବର୍ଷା ହେସି, ବର୍ଷା ହେଲା ପରେ ବେଲେ ଗୋଟେ ଏରିଆ ବି ତମକେ ଖାଲି ନାଇଁ ଦେଖେଇକେ, ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍। ଆଉ ଯେନ୍ ହେଦେ ପାହାଡ଼ ବି ଦେଖୁଛ, ସେଟା ଭିଜି କରି ଗ୍ରୀନ୍। ଯେନ୍ ଆଡ଼େ ଦେଖଲେ ସିଆଡ଼େ ଗ୍ରୀନ୍। ଏବେ ଯାଇ ଦେଖସି, ବସବି, କାଣା ହଉଛେ ଯେ। ବସବାର୍ ତ ପଡ଼ବା ଯାହା ହେଲେ ବି। ତପସ୍ୟା ନାଇଁ କଲେ ଫଲ୍ ନାଇଁ ମିଲେ। ଇଟା ଏମାନେ ବାଟି ଖେଲୁଥିଲେ ଆର୍ ହେଦେ ଆମା ବସିଛେ ଗଛ୍ ନେ ଉପରେ। ଆଉ କହୁଥିଲି ଯେ ଆମର୍ ବି ଏନ୍ତି ଟାଇମ୍ ଥିଲା, ଆମେ ବାଟି ଖେଲୁଥିଲୁଁ, ମାର୍ ଖାଉଥିଲୁଁ। ଆଉ ଏବେ ଇମାନକେ ଦେଖିକରି ସେ ଜିନିଷ୍ ମାନେ ସୋର୍ ପଡ଼୍ସି। ଇଟା ବଡ଼ମା। ଏଟା ବାଟି ସଜଉଛେ ଏଟା ମାରବା ଲାଗି।